ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ወክድ ስቱድዮና ክልሕዝ ሰዓት 8 ቱ ጋብእ እላ፣ ከናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ካከማ እዩ ዲብ አርእስ አክባር እግል ነአስተብዴ። ሓክም እቅሊም ዐንሰባ ዲብ ሙዴርየት ዐድ-ተክሌዛን በርናምጅ ዐማር ዐፋ። ዲብ ሙዴርየት ሀይኮተ ጣቀት ጸሓይ ዲብ ዐማር ጀራዲን ፍገሪት ሰኔት ትትረከብ ምኑ። እት አቅሊም ምግብ እግል ፈዳብያም ደረሰ ጃኢዛት ፊተውራሪ ተሀየበት። ድወል ምውዳቅ ጸሓይ እግል ዩክሬን ሐዳስ ሰዳይት ዐስከርየት እግል ለሀባ ገለድ አተያ። ፓክስታን ወቤላሩስ ሸራከት እቅትሳድ እግል ለአተርዳ አተፈቀያ። ሕኩመት ሩስያ ዲብ መአሰሰት አሜሪካ ምንዕ ቀረረት። አርእስ አክባር ታብዕ ጸናሕኩም። ዲብ ተፋሲል አክባር እግል ንትዐዴ፣ ሓክም አቅሊም ዐንሰባ ሰፊር ዐብደለ ሙሳ ዲብ ሙዴርየት ዐድ-ተክሌዛን ገብእ ለህለ በርናምጅ ዐማር እግል ልዕፌ ዲብለ ወደየ ጀውለት ምስል ለከስሶም ጀሃት ወሸዐብ ሀድጋ። ዲብላ መስኡሊን አቅሳም አቃሊም ወሰብ ምህነት እንዴ ተላ፣ ዲብ ዮም 8 ወ9 አብሪል ለወደየ ዝያረት ሰፊር ዐብደለ ሙሳ፣ ዲብ ድዋራት ከዛን ደቂ ገብሩ ዐማር ሐርስ ወዱ ለህለው ሐረስቶት ሐቆ ለአትናየታ ለትትረከብ ማይ እግል ትትሐፈዝ ወደማነት ነብረ እግል ትትአከድ ልትከደም ለሀለ ወራታት እብ ለትወቀለት እግል ልትከደም ዲቡ አትፋቀዳ። ምን ሽቢህ መዲነት ዐድ-ተክሌዛን ዲበ ትበገሰት እዳራት ደዋዬሕ ዐዲ ገብሩ ወዋራ እንዴ ኬደት፣ አስክ እዳረት ዳሕየት መዓልዲ ለተአቴ 20 ኪሎ ሜትር ጽርግየ ረድምየት ለሸቀል ህለ ወራታት ሐቆለ ዐፋ፣ ብናሁ አሳናይ እግል ልግበእ እግሉ ወመሽከፍ ወሓይዝ ከናሌ እግል ልዳሌ እግሉ ትፋና። መሕገዝ ማይ ሲቶ ሽቢህ መዲነት ዐድ-ተክሌዛን ሐል እግል ልርከብ በርናምጅ ሕፍዘት ማይ ወትርበት እብ ለትወቀለ ገበይ እግል ልተላሌ ለአትፋቀደ ሰፊር ዐብደለ ሙሳ፣ እብ መሻረከት ሙጅተማዕ ዲብ መድረሰት መአንብተይት ወካልአይት ደረጀት ደቀምሐረ ልሸቀል ህላ ወሱክ አፍሱል መክተብ ሙደርሲን ወአብያት ሰከን በጽሐ። ሓክም አቅሊም ዐንሰባ ሰፊር ዐብደለ ሙሳ ዲብ ደንጎባ እተ ሐልፈት ሰለስ ሰነት ዲብ ግረ ሐረስቶት ለገብአ ወራታት ሕፍዘት ማይ ወትርበት ካረሮት መዳይን በርናምጅ ሸትል ፍገሪት ሰኔት ከምሰል ትረከበት ምኑ እብ ለትወቀለት እግል ልትከደም ዲቡ ተሐሰበ። ዲብ ሙዴርየት ሀይኮታ ከደማት ጣቀት ጸሓይ ዲብ ዐማር ሐምሌ ወፍሬታት ፍገሪት ሰኔት ከም ትረከበት ምኑ ሰብ ምህነት ሐርስ ወሐረስቶት ሐበረው። ዲብላ ዲብ አግዳም ሕሊል ጋሽ 84 ሄክታር ዲብ ዐማር ለትፈረረ ሐረስታይ አባዲ ተክለማርያም እግል ኤሪና ለሀበየ ሐብሬ፣ ሸቀቡ ለጸንሐ ብትሮል ጠለብ አግቡይ ሐፋነት እብ ጣቀት ጸሓይ እግል ልቀይሩ ለነስአየ መባደረት ለወደየ ጀርቤታት ፍገሪት ሰኔት ከም ትረከበት ምኑ እግል አውስዑ ስታት ከም ቡ ሸርሐ። ሰብ ጀራዲን ብዕዳም እብ ጀሀቶም ጀነሬተራት ለገብእ ሐርስ መስኖ ከሳር ምን በዝሐ ከም ሐበረው፣ ዲብ ዝበ ብትሮል አላት ተዕዲል ሞተር ፈግር ለዐለ ማል እግል ልንቀስ ጣቀት ጸሓይ እግል ልትነፍዖ ምስዳር ልትነሰእ ከምሰል ህላ ሐበረው። መስኡል መክተብ ሐርስ ዲብ ሙዴርየት አሰይድ ተሾመ መድሃኔ፣ በዐል መቅደረት ዐማር ሐምሌ ወፍሬታት አሰይድ ምክኤል እዮብ፣ ዲብለ ቀደመዉ ተቅሪር፣ ዲብለ ሙዴርየት ለሸቀው ዝያድ 70 ሰብ ጀራዲን ብዝሓም አግቡይ መትነፈዕ ጣቀት ጸሓይ እብ ረሒብ እግል ልትነፍዖ እቡ እንቡታም ከምሰል ህለው ሐበረው። መስኡል ወሕደት ዐማር እቅትሳድ ሻብ ሄኖክ ጸጋይ እብ ጀሀቱ፣ መትነፈዕ ጣቀት ጸሓይ እግል መኤምረት ወመትነፈዐት ለነፈዕ ሰበት ቱ፣ እብ ገበይ ዋስዐት እግል ልሸቀ እቡ አዳልዮት ጣቀት ጸሓይ ሕስር እግል ልትሀየቡ ተሐሰበ። ዲብ መንደፈራ ሞት እም ወግርዝ እግል ትትከረዕ ወለመድ ድንጉር እግል ልሸነክ መሕበር ጎማት ገብአት። ተፋሲል እግል ሀለ ግናቱ ምን መንሱር ዑስማን እግል ንታብዑ። እት አቅሊም ግብለት ሞት እም ወግርዝ እግል ትትከረዕ ወዲብ አዋልድ አንሳት መሻክል ዓፍየት ለለአተሉ ኤዜት ለመድ እግል ልስረቶ፣ ጀሃት ሕኩመት እብ ፍንቱይ ህዬ እዳራት እብ ሕበር እግል ልክደሞ ሓክም አቅሊም ግብለት ተሐሰበ። አሰይድ ሀብተአብ ተስፋጽዮን እት ዮም 9 አፕሪል ዲብ መዲነት መንደፈራ ዲብለ ገአ መሕበር ጎማት ዲብለ ሓለፈየ ልእከት፣ ሞት እም ወግርዝ ለሰብቦ አፍዓል እብ ሕበር እግል ጋብሆት መዓወነት ናይ ኩለን ጀሃት ሕኩመት ምህም ክምቱ እንደ አሸራ፣ ህዳይ ተሐት ዕምር ወክሽቦ ወለት አንሳይት ምንላ ዲብ ወክድ ውላደት መሻክል ትሩድ ከልቆ ለህለው ሰበት ቶም፣ እግል ልሸነኮ ምስዳራት ትሩድ እግል ልትነሰእ ክምቱ ሐበረ። መስኡል ፈርዕ ዓፍየት ዶክተር አማኑኤል ምሕረተአብ እብ ጀሀቱ፣ ለአግደ ሀደፍ ለመሕበር ጎማት ሞት እም ወግርዝ ዲብ ደረጀት ስፍር እግል ልብጸሕ ክምቱ እንደ ሐበረ፣ እት መደት ዕምስነ ወሐቆ ውላደት መታብዐት ወጂበት ኢውድየት ክምሰልሁማ ዲብ መአሰሰት ዓፍየት ኢመትፈራጅ ምን ለአግደ አስባብ ክምቶም ወደሐ። ሪም ምን መአሰሰት ዓፍየት እግላ ዲብ ብሩር ለነብረ ዐመሲ መታክል ክምቱ ለሐበረ ዶክተር አማኑኤል፣ አጅሀዞት መትጸበሪ ዐመሲ እት ክል መአሰሰት ዓፍየት ሐል ለለአመጽእ ሰበት ቱ እግል ልትከደም ዲቡ ትፋና። መስኡል ውሕደት ደሐን እም ወግርዝ አሰይድ አሰፋው ነጋሲ እብ ጀሀቱ፣ ዐደድ ዲብ መአሰሰት ዓፍየት ለልትፈረጀ እማት ዲብ 60 ምእታይት ክም ትወቀላ እንደ ወደሐ፣ ፍገሪት ለገብአ አትፋዝዖት ወለትበና መትጸበሪ ዐመሲ ክምቱ ሸርሐ። ዲብ እዳረት አቅሊም ምዲር ዓም ቅስም ከደማት እጅትማዕየት አሰይድ ቀልአብ ተስፋስላሴ ህዬ፣ ዓፍየት እም ወግርዝ አድመኖት አሳስ ክሉ ክምቱ እንደ አሸረ፣ ህዳይ ተሐት ዕምር ወክሽቦ ወለት አንሳይት እግል ደሐን እም ዲብ ብቆት ለካሩ ሰበት ቶም፣ እግል ልስረቶ ምስዳር እብ ፍዕል እግል ልትነሰእ ፋና። ሹክራን መንሱር ዑስማን። እት አቅሊም ምግብ እግል ፈዳብያም ደረሰ ጃኢዛት ፊተውራሪ ተሀየበ። አዜመ ዝያድ ተቅሪር ምን መሐመድ እድሪስ መሐመድ እግል ልትቀደም ቱ። እት አቅሊም ምግብ እብ መዓወነት መሕበር ወጠን ሸባብ ወደረሰ ኤሪትርያ፣ ምስል እዳረት አቅሊም ወፈሬዕ ውዛረት ተዕሊም ዲብ ወጠንያይ እምተሓን ሳምናይ ፈስል ሰነት ድራሰት 2023 2024 ፍገሪት ሰኔት ለአምጸው 241 ደረሰ ጃኢዘት ፊተውራሪ ተህየበት። እትላ ዮም 12 አፕሪል ዲብ ቃዐት ኤክስፖ ዲብላ ገብአት ዓደት፣ ለ61 ምእታይት አዋልድ አንሳት ለብእቶም ፈዳብያም ደረሳ፣ ምን 90 ወለዐል ንቃጥ ለአምጸው ክምሰልቶም ተሐበረ። ዓም ምን ለጃኢዘት ለተህየበው ሰለስ አዋልድ ለብእቶም ሐምስ ፈዳብያም ደረሳ፣ 100 ምን 100 ሰበት ተዐወተው፣ ጃኢዘት ካስ ወታብሌት ተህየበው። መስኡል ፈሬዕ ተዕሊም አሰይድ በላይ ሀብተጋብር፣ ደረሳይ ንቃጥ ሰኒ እግል ለአምጽእ ለሰድዩ አስባብ፣ እት ረአስላ መደርሱ ለለህይቡ ቱ አምር፣ ናይ ኖሱ ጅህድ ወመታብዓት ወሰዳይት ዋልዴኑ ወመትዓቢቱ ክምቱ እንደ አሸራ፣ ዶር ዋልዴን እግል ልትወቀል አትፋቀዳ። መስኡል ፈሬዕ መሕበር ወጠን ሸባብ ወደረሰ ኤሪትርያ አቅሊም ምግብ አሰይድ ሳምሶም ክፍሌ እብ ጀህቱ፣ ተዕሊም አሳስ ተጠውር ሰበት ቱ፣ ሕስር ወበቃዐት ደረሰ እግል ልትወቀል፣ ምስል ውዛረት ተዕሊም እብ መትዓዋን ጅሁዳት ትሩድ ገቢእ ክምሰል ሀላ ሐበረ። መስኡል መሕበር ወጠን ሸባብ ወደረሰ ኤሪትርያ አሰይድ ሳልሕ አሕመድዲን ዲብለ አስመዐያ ናይ መከለሲ ከሊመት፣ ለአምዕል እምበላ ዲበ ደሪስ ወአድረሶት ልሰጀል ለሀላ መትቀዳም፣ ፍንጌ መዲነት ወብሩር ለጸንሐ ፈርግ ዲብ ጨብብ መጽእ ሰበት ሀላ፣ እብ ገበይ ቀላል እግል ትፍሀሙ ለሰዴ ክምሰልተ እንደ አሸራ፣ እግል ዕዉታም ደረሳ፣ ዋልዴን ወሙደርሲን አሰናይኩም ቤላ። ጀዋኢዝ ለነስአው እግል ኤሪና እትለ ቀደመወ ሐብሬ፣ ራክባሙ እብለ ህለው ነጃሕ እንደ ትናየተው፣ ለተሌ ሄራር ድሩስ እብ ዐውቴ እግል ለአትመሞ ገለድ በይአው። ነሐምደካ መሐመድ እድሪስ መሐመድ። ዲብ ብዕድ ከበር ምን ንትዐዴ፣ መክተብ ተዕሊም ሙዴርየት ዐረዛ እግል ሙደርሲን ረውደት ወሱፐርቫይዘራት ዲብ እዳረት ደሪስ ወአድረሶት ለረከዘ ተእሂል ሀባ። ለምን ዮም 2 እስክ ዮም 8 አብሪል ለተሀየበ ተእሂል አግቡይ አድረሶት ወሕፍዝ ወሳይቅ ከምሰልሁመ አብሳር ከናካን ደረሳ ለገብአ ምስል መትወሰዕ መአሰሳት ረውደት ወአትሓያስ አግቡይ አድረሶት ሴድያይ ክምቱ ተሐበረ። መስኡል መክተብ ተዕሊም ዲብለ ሙዴርየት መምህር ተስፈሂወት ወልደገርጊስ እትለ ቀደመየ ከሊመት፣ መትመዳድ መአሰሳት ረውደት እተ ሐልፈት ሐምስ ሰነት እብ ዕጹፍ ከም ዐባ፣ እብ ሰበብ እሊ ህዬ ዐደድ ደረሳ እብ 89 ምእታይት ዐቦት ከምሰለ ረአ ሐበረ። ዲብለ ሙዴርየት ዐረዛ ሰልፍ ሰኖታት ሕርየት ሌጣ ዐደድ መአሰሳት ረውደት እትለ 13 ከምሰል ዐለ፣ አዜ ህዬ ዲብ 18 ከምሰል በጽሐ ወሳይቁ ለሐብር። እት አቅሊም ዐንሰባ ሙዴርየት ዐድ ተከሌዛን እብ አዋልድ አንሳት ሸቃላ እብ ኩሉ ጀዋንቡ እግል ለአተርድ ለአመመ መሓደራት እት ዮም 8 አብሪል ተህየባ። ለእብ መክተብ መሕበር ወጠን አዋልድ አንሳት ሙዴርየት ለትነዘመ መሓደራት አዋልድ አንሳት ሸቃለ ሕኩመት ዶር ቀድየት ጀንደር ወሕቁቅ አዋልድ አንሳት ለጸንሐ ፈሀም እግል ልትወቀል ለአመማቱ። ዲብለ መናሰበት ሰዳይት አው አንሰይት ባቅዐት አሳስ ምጅተማዕ ባቅዕ ሰበት ተ፣ አዋልድ አንሳት እግል ትትአከድ ዶር መሻረከት ሸቃለ ሕኩመት እግል ልትወቀል አትፋቀደ። ሙዲረት ሙዴርየት ዔለ-በርዕድ አሰይደ ዓሻ ዐሊ ኖር እት ለቀደመተ ናይ መከለሲ ከሊመት፣ መትነዛም ሒለት ሰበት ቱ፣ አዋልድ አንሳት መትነዛመን እግል ለአተርዳ፣ ከምሰልሁመ ነፍሰን እብ ተዕሊም ወምህነት እግል ለዓብያ እብ ትሉሉይ እግል ልሽቀያ ትፋኔት። ሐቆለ መትዓደይት ህዬ እብ አክባር ካርጅ እግል አቅብለኩም። ነርሕቡ ብኩም እብ ድግማን ዲብ አክባር ካርጅ እግል ንትዓዴ። ድወል ምውዳቅ ጸሓይ እግል ዩክሬን ዝያድ 23.8 ቢልዮን ዶላር ሐዳስ ሰዳይት ዐስከርየት እግል ለሀባ ገለድ አተያ። እሊ ለተሐበረ ዲብ ጀርመን ወብሪጣንየ ለልትመራሕ እግል 32 ድወል አዕዳእ ኔቶ ወእትሓድ ኡሮባ፣ ከምሰልሁመ 25 ድወል አዕዳእ ለሐቅፈ ሐሽም ድፋዕ ዩክሬን ማለ 11 አብሪል ዲብ መዲነት ብራስልስ ቤልጂም እት ለወደዉ ናይ ውዘራእ ድፋዕ እጅትማዕ ቱ። ዲብ እሊ እጅትማዕ ርኢስ ዩክሬን ቭላድሚር ዘለንስኪ ወወዚር ድፋዕ አሜሪካ ፒት ሄግሴት እብ ገበይ ሸበከት ሹሩካም ከም ዐለው ወሳኢል እዕላም ሐበረያ። ሕኩመት ሩስያ ድወል ምውዳቅ ጸሓይ እግል ዩክሬን ሰዳይት አጅሀዘት ለሐርብ እብ ሰላም እግል ለአክትም እግል ልክደማ እብ መደጋጋም ትትሐሰብ ከም ጸንሐት ህዬ እሙር ህላ። ሰዳይት ዐስከርየት ድወል ምውዳቅ ጸሓይ እግል ዩክሬን ለሐርብ ምን ኬለሞት እንዴ ሐልፋ እብ ፍዕል ለለመጽኡ ፋኢደት ከም ኢህሌት መሐልሊን ዐስከርየት ዲብ ሸርሖ ጻንሓም ህለው። ፓክስታን ወቤላሩስ ዲብ ለትፈናተ መጃላት ለወድያሁ መዓወነት እብ ዓመት ሸራከት እቅትሳድ ህዬ እብ ፍንቱይ እግል ለአተርደ አተፈቀያ። ለድወል እትሊ እትፋቅ ለበጽሐ ዲብ ቤላሩስ ናይ ክል አምዕል ዝያረት ለወደ ርኢስ ውዘራእ ፓክስታን ሻህበዝ ሸሪፍ ማለ 11 አብሪል ዲብ መዲነት ሙኒክ ምስል ርኢስ አሌክሳንደር ሉካሽንኮ እተ ወደዩ ህድግ ቱ። ክልኢቶም ለጀሃት ዲብ መጃላት ድፋዕ፣ ድዋር፣ ተጃረት ወእቅትሳድ ለገብእ መዓወነት እግል ልጠውሮ ወለትፈናታ እትፋቅ ዲቡ ፈረመው። እምበል እሊ፣ ዝያድ 150 አልፍ ሰብ ምህነት ወሰብ መቅደረት ውላድ ፓክስታን ሸባብ ሸቃላ እስክ ቤላሩስ እግል ልንድኦ ከምሰልቶመ ሕቡራም ህለው። ርኢስ ውዘራእ ፓክስታን ከምስታ ሀበዮ ሸርሕ፣ ደውለቱ አላት ሐርስ ዲብ አፍረዮት እብ ፍንቱይ ህዬ ዲብ ተጃረት ቤላሩስ እግል ትድረስ ከምሰል ለሐዜ ሻርሕ ህላ። ርኢስ አሌክሳንደር ሉካሽንኮ እብ ጀሀቱ፣ ቤላሩስ ምን ፓክስታን ምንላ መጽእ እተይ ሐርስ፣ አድውየት፣ ጣቀት ለበብስ ወስእኖታት ጋንዐት ከምታ ወደሐ። እሊ ክእነ ዲብ እንቱ፣ ክልኢቶም ለሜርሐት ዲብ ቅደይ ናይ መንጠቀት ወካርጅ ከም ሀድጎመ እሙር ህላ። ቤላሩስ ወፓክስታን ዲብ ወሬሕ ዲሰምበር ናይ 2024 ዲብ 15 መጃላት ናይ ሕበር መፋሀመት ከምሰል ፈረመያመ ህዬ ለልትዘከር ቱ። ናይ ደንጎበ ከበር፣ ሕኩመት ሩስያ ዲብ ሆፕ ለልትበሀል በረ ምን ቃኑን ሕኩመት ላተ መአሰሰት አሜሪካ መነዕ ቀረረት። ለመነዕ ዲብ ሩስያ ለገብእ ወራታት እግል ኢቲዴ ከምሰልቱመ ሕቡር ህለ። ለመአሰሰት ጠለባት ዴሽ ዩክሬን እግል ተአትምም ግሩሽ እግል ትጅማዕ ዲብ አሜሪካ ወብዕዳት ድወል ድድ ሩስያ መቃወመት ከምሰል ትነዝም ወተአትመቃርሕ ከምሰልሁመ እብ ክሱስ ዴሽ ሩስያ ሐብረ ካጥየት ዲብ ነሽር ከምሰል ጸንሐት እንዴ ሸኬት ሩስያ ለምስዳር ከምሰል ነስአት ሐበረት። ሕኩመት ሩስያ ማለ 11 አብሪል ዲብላ ቀደመቱ ሸርሕ፣ ለበረ ምን ቃኑን ሕኩመት ላተ መአሰሰት መቃወመት ሩስያ እንዴ ከምከመት፣ ዲብ ወርሕ ጃንዋሪ ናይ ሰነት 2024 ዲብ አሜሪካ ለትአሰሰት ከምታ አትአመረት። እግለ መአሰሰት ሰዳይት ማል እግል ልግበእ ወብዕድ ጅንስ ለልሀይብ ሰብ ብሕታ ወመሻረከትመ ምስዳር ቃኑን እግል ልትነሰእ ዲቦም ከምሰልቱመ ሕቡር ህላ። ውዘራእ ድወል ሩስያ እትላ መደት እላ ዝያድ 200 መአሰሳት ዐባይ ድወል ምውዳቅ ጸሓይ ዲብ ስጅል መነዕ ኡትያት ከምሰል ህለያ ተቃሪር ለሐብሮ። አርእስ አክባር እንዴ ደገምነ እግል ንሳረሕ ምንኩም። ሓክም እቅሊም ዐንሰባ ዲብ ሙዴርየት ዐድ-ተከሌዛ በርናምጅ ዐማር ዐፋ። ዲብ ሙዴርየት ሀይኮተ ጣቀት ጸሓይ ዐማር ጀራዲን ፍገሪት ሰኔት ትትረከብ ምኑ። እት አቅሊም ምግብ እግል ፈዳብያም ደረሰ ጃኢዛት ፊተውራሪ ተሀየባ። ዲብ አክባር ካርጅ፣ ድወል ምውዳቅ ጸሓይ እግል ዩክሬን ሐዳስ ሰዳይት ዐስከርየት እግል ለሀባ ገለድ አተያ። ፓክስታን ወቤላሩስ ሸራከት እቅትሳድ እግል ለአተርዳ አተፈቀያ። ወሕኩመት ሩስያ እግል መአሰሰት አሜሪካ መነዕ ቀረረት። እግለ መታብዐትኩም ዲብ ሐምድ እግል ዮም ለአዳሌናሁ አክባር ቀበት ዐድ ወካርጅ ዲብ እለ ታምም ህለ። ወደሐን ቆዩ።